ସ୍କୁଲ ନି ଗଲେ ହେତା ନା, ବାଟି ବୁଟା ଖେଲି ଗଲେ ହେତା କେନ୍ ଆଡ଼କେ ପିଲାମାନେ ନା। ସ୍କୁଲ ନେ ଜି ଜି କର ବୋର ଲାଗି ଯାଉଛେ। ଜି କର ବସି ନି ଜାନା ଅଛି ସ୍କୁଲ। ଯା ରେ ପିଲା, ଦୁଇ ଅକ୍ଷର ପାଠ ପଢ଼ିଥିଲେ ଭଲ୍ ହେ। କେ ନି ଯା ବଲସୁ ତୁଇ। ଖାଲି ଇ ବାଟ ସେ ବାଟେ, ହେ ଢୋଲଗା, ହେ ନାଲେ, ହେ ଖାଲେ, ହି ହି ମରୁଛେ, ପଡ଼ିଯିବୁ ଏଥରେ। 10 ଟଙ୍କା ନେବୁ ଆର୍ ପଡ଼ିଯିବୁ ଏଥରେ। ଦେବି କେ 10 ଟଙ୍କାଟେ? ହଁ। ହଁ। ଆର୍ ୟେସ୍ କରବୁ ଆର୍ ପିଲାମାନଙ୍କର ସଙ୍ଗେ ଟିକେ ଖୁବ୍ ଘିନି ଘୁନା ନି ଖାଇବୁ, 5 ଟଙ୍କାଟେ ଫିରି ଆଣିଥିବୁ ତା। ହଁ, ହଁ। ଆର୍ କର ଦିନେ କାମ ଦବା ତୋକେ। ହଁ, ହଁ, ହଁ। ସବୁଦିନ ପଡ଼ିଯିବୁ। ହଁ। 10 ଟଙ୍କା ଦେଇଛେ, 10 ଦିନ ପଡ଼ିଯିବୁ। ହଁ, ହଁ। ଟାୟାର ଦେବୁ ବୋଲଛେ, ଟାୟାର ଦେଇ ଦେସି। ଇଟା ଗୋଟେ ବି କେହି ରସି ମନକେ ଲଗେଇଛେ ତାର ବୁଆ। ଯାଏସି, ଆମ ବୁଆ ତ ଟଙ୍କା ଦେଇଛେ, ସ୍କୁଲ ଯାଏସି, ଘିନି ଘୁନା ଖାଇବି ଯେ ମୁଇଁ ଏକଲା ହେଲେ କେନ୍ତା କରି ଯିବି? ପାଣ୍ଡୁକେ ଡାକି ଯାଏସି ତା, ଏ ତ ମୋର୍ ସାଙ୍ଗ ହେ, ତାକେ ନି ନେଲେ ନି ହେ। ଯାଏସି। ପାଣ୍ଡୁ ରେ, ଏ ପାଣ୍ଡୁ! ପାଣ୍ଡୁ! କେଁ ହେଲା ବୋ ଠାରୁ? ଚାଲ୍ ସ୍କୁଲ ଯିମୁ କଜେ। ମୁଇଁ ତ ଚେନା ବାଟକେ ଗରି ଖେଲ୍ ଯିବି ବୋଲଥିଲି ବୋ। ଚାଲ୍ ବୋ, 1 ବଜେ ହେଲେ ଯିମୁ ନା, 1 ବଜେ ପ୍ଲେଟ ମାରିଦେମୁ, ଚାଲ୍ ଯିମୁ ସ୍କୁଲ ଯିମୁ। ନି ଜାଗା ବୋଲସି ନା। ନାଇଁ ଯିମୁ ଆଡ଼େ। ସ୍କୁଲ ଆମକୁ ଆଗେ ଲାଗିଲା। ଛାଡ଼ ବୋ ସେ ବୁଢ଼ାର କଥା, ଚାଲ୍ ଯିମୁ ତା ଆଗଲି। 1 ବଜେ ପଲେଇ ଆମୁ ନେ ହୋ। ଇ ତ ବୁଢ଼ା ବୋ ରେ ଭାଇ। କେ କାଜେ ମୋକେ ସଙ୍ଗ କରି ନ, ତେବେ ନାଇଁ ତ ଡାକନୁ ସାର୍ଟ ଗୋଟେ ପିନ୍ଧି ଯିମୁ ସେ। ପିନ୍ଧ, ଜଲଦି ପିନ୍ଧ ସାର୍ଟ। ରେଡି ହେଲୁ କି ନି ରେ? ମେ ଆଜି ମନୁଷ ମାନେ ପୁରା ରେଡି ହଉଛେ ଆଡ଼େ। କେନ୍ ବିହା ଘର ନି ଯିବା, ଚାଲ୍। ଓଏ ରେ, ଓଏ, କୋରି ଟିକେ ହଉଥିଲି, କୋରି ବି ଶାନ୍ତି ନାଇଁ ଦେନି। ଚାଲ୍ ବାହାର ଜଲଦି ଯୋ। ଚାଲ୍। 1 ବଜେ ଭାଗେ ବନ୍ଧ। ହଁ, 1 ବଜେ ପଲେଇ ଆଇମୁ। ମୋର୍ ବି ଆଜି ସ୍କୁଲ ଯିବାର ପ୍ଲାନ୍। ତା ମାନେ ସେ କେଁ ଫାଲତୁ ସଲେ ପଲେଇ ଆଇଲା ନା। ତମେ ସେ ପାଠ ପଢସ କେତେ? କେତେବେଲେ ଆଇଲ ବୋ? ମାତ ମାରୁ ମାନେ। ହ୍ୟାଲୋ, ଛନେ ଖାଲା ନେ। ଏଇ କରି ଜଗିଛୁ ଯେ ତ ମାଷ୍ଟର ନି ଆବାର୍ ଟା। ନି ଆବାର୍ ଟା। କେତେବେଲେ ଆଇଲା ଯେ? ଏତିକି ମୁଇଁ ନାଇଁ ଗରି ଲଗେଇ ଯାଇଥିଲେ, ଦୁଇଟା ମାତ ଧରିକି ଆସିଥିଲି ନା। ଏ କଚା ଆଡ଼େ ଶଲା ଫାଲତୁ ନେ ହେତୁ। ଶଲା କେତେ ପଢେ ଜାନି ନା, ଯୋତେ ଯୋତେ କରିଦେସି। ଶଲା ସେ ପଢେ ନି ଜାନି, ଆମେ ପଢି ନି ଜାନୁ ଯେ। ଜଗିଛୁ ବୋ। ବସ। ଗଲେ, ଗଲେ। ତମେ ବସିଛୁ। ପିଲାମାନେ କେତେବେଲେ ପଲେଇ ଆସଲେ ନା। ଇ ବାଗୁ, ଗାଡ଼ି ଗୁଟି ମହାନ ମୁସ୍କିଲ। ଆଜ୍ଞା ନମସ୍କାର। ଭଲ୍ ସେ, ନମସ୍କାର ଆଜ୍ଞା। ଭଲ୍ ଥା, ଭଲ୍ ଥା। ଆଜ୍ଞା ନମସ୍କାର। ଭଲ୍ ଥା। କେତେବେଲେ ଆସ୍ଲ ବାବୁ ମାନେ? ଜୁହାର, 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 ଜୁହାର। ଆଜ୍ଞା। ଜୁହାର ଗୋ ମାଷ୍ଟର। ୱା, ତମର ଇଜ୍ଜତ ତ ଭାରି ଖାତରା ଅଛି ରେ ବାବୁ। କାଁ କରବ? ଯେ ବାବୁ, ବାବୁ, ଶୁନ ତ। ଇ ଚାବି ଖୋଲ। ଏ ଚାଲ ସ୍କୁଲ, ଏ ଚାଲ ସ୍କୁଲ। ଲଗା ବାବୁ, ଲଗା, ଯେନ୍ ଆଡ଼େ ତେବେ ଲଗା। ଏ ବାବୁ, ଏ ବାବୁ, ଏ ବାବୁ, କେ ହଉଛ, କେ ହଉଛ? ଟିକେ। ପାଣ୍ଡୁ ତୋର ବୁଝିବା ଗଲା, ଠିକ ଅଛି। ଆରେ ପାଣ୍ଡୁ। ଆଜ୍ଞା। ତୁଇ ତ ସେ ମାଛ୍ ମାରି ଯାଉଥିଲୁ। ଆଜ୍ଞା, ଦେଖଲ କି ଆଜ୍ଞା? ମୁଇଁ ଦେଖିଲି ତତେ ପରଦିନ। ଆଜ୍ଞା, ଆଜ୍ଞା। ଆରେ ବୈଠା ତୁଇ ବି। ହଁ ଆଜ୍ଞା। ତମେ ଦୁଇ ଲୋକ୍ ଭାରି ଉଦୁର ମସିଆ ପିଲାମାନେ। କେଁ କରବ ଆଜ୍ଞା, ମାଛ୍ ମୁଛି ମାରି ଯାଏସୁଁ ନା। ହଁ, ମାଜ ମୁଜି ମାରି ଯାସ। ହଏ ଆଜ୍ଞା। ପଢ଼ାପୁଢ଼ି କଲେ ନାଇଁ ହେତା ଘରେ? ପଢ଼ାପୁଢ଼ି କଲେ କେଁ କରବ ଆଜ୍ଞା? ପଢ଼ାପୁଢ଼ି କଲେ କେଁ କାମ ଦଉଛେ ଆଜ୍ଞା? କଟ୍ କାଟିଛେ କେନ୍ତା ଯେ ଆଜ୍ଞା? ତୋତେ କଟ୍ କାଟବା ଲାଗି କିଏ କହେଲା ରେ? ସ୍କୁଲ ପିଲା, ସ୍କୁଲ ପିଲା ବା ଏନ୍ତାର। ବୁଝଲୁ? ଆଜ୍ଞା, ତମେ ବି ତ କଟ୍ କାଟିଛ ନା ଆଜ୍ଞା। ଆରେ ମାଷ୍ଟର ମାନେ ଟିକେ ଚଲସି ରେ ବାବୁ। ବୁଝଲୁ? ସ୍କୁଲ ପିଲା, ସ୍କୁଲ ପିଲା ଏନ୍ତା ଥିବାର କଥା। ହଁ ଆଜ୍ଞା, ବୁଝଲି। ତୁଇ ସେ ଉପର ବାଲ୍ କେ ଟିକେ ଟିକେ କାଟି ଦେବୁ, ହେଲା? ଆଜ୍ଞା। ଆଜ୍ଞା, ମୋରଟା କେନ୍ତା ଅଛେ? ହଁ, ତୋରଟା ଭଲ୍ ଅଛେ ବାବୁ। ଆଜ୍ଞା, ପ୍ରାର୍ଥନା କରମୁ କି ନି କରମା? ପ୍ରାର୍ଥନା? ସାର୍? ଠିକ୍ ଅଛେ, ଚଲ, କରିଦେମା। ଟୁକିଲ୍ ମାନେ କେନ୍ତା ହେଲା ବୋ ନି ଆସି? ଗୁଟେ କଥା, କୁଣା ବେରା ଅଛେ ବୋ, ଆର୍ ବାକିଟା କେଁ ନି ଆସି? କେନ୍ତା ସେ କରମୁ ବୋ ପ୍ରାର୍ଥନା କେନ୍? ତୁଇ ଜାନସୁ ନି କେଁ ପ୍ରାର୍ଥନା? ମୁଇଁ ଟିକେ ଟିକେ ଜାନସି ଯେ, ତୁଇ କହି ଲାଗବୁ ବେଲେ ହେବା। ମୁଇଁ କମାର ଦାଲୁ, କମାର ଦେବି ନା ଭି, ତୁଇ କହୁ ପ୍ରାର୍ଥନା। ଠିକ୍ ଅଛେ, ଏନ୍ତା ହେଲେ। କ୍ଲାସ ସାବଧାନ, କ୍ଲାସ ବିଶ୍ରାମ, क्लास सावधान, प्रार्थना शुरू करेंगे, शुरू कर। ଲଚକମଣି। ଲଚକମଣି। ମଜୁରା ବେନି। ମଜୁରା ବେନି। ଆଲୋ ମୋ ଜୀବନ ପିତା। ଆଲୋ ମୋ ଜୀବନ ପିତା। ମତେ ଛାଣି। ମତେ ଛାଣି। ସୁନା ଗୋରି। ସୁନା ଗୋରି। ଯିବୁନି ଲୋ ଗଜମୁକୁତା। ଯିବୁନି ଲୋ ଗଜମୁକୁତା। ବାଦା କରିଛି ରସିଆ ରେ। ବାଦା କରିଛି ରସିଆ ରେ। କ୍ଲାସ ବିଶ୍ରାମ। କ୍ଲାସ ସାବଧାନ। ଓଡ଼ିଆ ଫିଲ୍ମି ଗୀତ ଶୁରୁ। ଏତେ ଭଲ ମତେ ପାଇଲୁ ତୁ, ହୃଦୟକୁ ମୋର ଏତେ ଛୁଇଁଲୁ ତୁ, ଛାତି ତଲେ ମୋର ହେଲା ହଲଚଲ, ହାୟ ତୋ ପ୍ରେମ। ଗଜଲ ଗଜଲ, ଗଜଲ ଗଜଲ, ଗଜଲ ଗଜଲ। ଏ ପିଲାମାନେ, ଏ ପିଲାମାନେ। ହଁ, ହଁ। କାଣା କହୁଛ ଏଇଟା? ପ୍ରାର୍ଥନା ଆଜ୍ଞା। ଇ ପ୍ରାର୍ଥନା କହ ବୋଲି କହିଲି ତମକେ? ଆଜ୍ଞା, ଆମେ କେ ଜାନୁ, ଇ ପ୍ରାର୍ଥନା ବୋଲୁ ଆଜ୍ଞା। ହଁ? ପ୍ରାର୍ଥନା ଗୋଟେ ଭଲସେ କହି ନି ଜାନବାର୍। ସେ ଯେନ୍ ଟୁକି ମାନେ ଆସଲେ ଏକା ସେମାନେ ପ୍ରାର୍ଥନା କରବେ ନା କାଁ? ହାଁ? ଆଜ୍ଞା, ଯେ ତମେ ଆସିବ ଶିଖିଲା ତ ନି ଆଜ୍ଞା। ମତେ କହବାର୍ ଥିଲା ନା, ଆଜ୍ଞା, ଆମେ ନେଇ ଜାନୁ ବୋଲିକିନା। ହାଁ? ଯାଏଁ ଇଛନ୍ କେନ୍ତା କରମୁ ଆଜ୍ଞା? ଇଛନ୍ କେନ୍ତା କରମୁ? ଚାଲ, ଆର୍ ଦିନେ ଏନ୍ତା ଭୁଲ୍ ନି ହେବା। ଆଜ୍ଞା। ଯେନ୍ତା କି, ଚାଲ, ଆଜ୍ଞା। ବସ। ଆଜ୍ଞା। ଚାଲ। ଆଜ୍ଞା। ହେ ରେ ପିଲାମାନେ, ପ୍ରାର୍ଥନା କଲାର ଭିତରେ ଢୁକି ଦଉଛନ୍, ଆଗକୁ କାନି ଯାହାନି କା। ବୋଲେ ଭିତରେ ଯିବାର ମୁତେ ହବ, ଚାଲ ଭାଇ। ଏ, ଥାମ, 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 ଥାମ। ଅନୁଭବ କି ଜୟ। ଚାଲ। ଚାଲ। Yes, come in. Come in, come in, come in. Come in. ବାପରେ, ପିଲା ଏନ୍ତା କଥା କହୁଛି ରେ ଗାଁ। ତ ବାବୁମାନେ। ଆଜ୍ଞା। ହଁ। ବାବୁମାନେ। ଆଜ୍ଞା। ସାର୍, ଚାଲ, ପ୍ରେଜେଣ୍ଟ କହୁଛେ ହେଲା। ଆଜ୍ଞା। ଟିକେ ଶାନ୍ତିରେ ବସ। ଆଜ୍ଞା। ଏ ଚୁପ୍ ଥା ରେ। ଏ ଚୁପ୍ ଥା। କଲେ କର, ଖୁବ୍। ରୋଲ ନମ୍ବର 1, ବୈଶାଳୀ ଛତ୍ରିଆ। ପ୍ରେଜେଣ୍ଟ ସାର୍ ଗୋ ମାଷ୍ଟର। ବୁଆ, ତୋର ଇଜ୍ଜତ ନାଇଁ ପାଇ ରେ ବୁଆ, ବସ୍, ତୁଇ ବସ୍, କଲ୍ କର, ବସ୍। ଏ ପ୍ରେଜେଣ୍ଟ ପକଉছি ଯିବି, କେତେ କଲ୍ କର। ରୋଲ ନମ୍ବର 2, ଉମା ଛତ୍ରିଆ। କାଇଁ ଗଲା ବୋ? Coming sir. Roll number 3, Subal Paharia. Roll number 4, Pandu Bagarti. Yes, sir. Roll number 5, Kurda Majhi. Yes, sir. ସେ ଝିଙ୍କୁ ମିଙ୍କୁ ନାଇଁ ଆସି କାଁ ଆଜି? ଆଜ୍ଞା, ନାଇଁ ଆସଲେ ଆଜ୍ଞା, ସେ କୁଣା ବେଲା ଅଛେ ଯେ ଭୋଜି ଖେଇ ଯିମୁ ବୋଲିଥିଲେ। ଓହୋ, ଭୋଜି ଖେଇ। ଆଜ୍ଞା, ମାନେ କଲମ ନି ନା, କଲମ। କଲମ? ହଁ, ହଁ। ଆଜ୍ଞା, ଆମର କଲାପଟା କେନ୍ ନେଲା ଆଜ୍ଞା? ବାବୁ ରେ, କାଲି ସେ ଟିଉସନ ମାଷ୍ଟର ଆସିଥିଲା, ବୁଝଲୁ କି ନି? ଯେ ମତେ କହେଲା ଯେ କି ନି, ତମର କଲାପଟା ଟିକେ ଦିଅ ବୋଲି। ଯେ ସେମାନେ ନେଇଛନ୍ କା? ହଁ। ଆଜକେ ବି ଆନି ନି ଦେବାର ତା। ହଁ। ଟିକେ 4 ବଜଲେ ଟିକେ ଯିବ। ହଁ। ଯେ ବାବୁ ମାନେ, ଆଜ୍ଞା। 12 ମାସର ନା କେନ୍ କେନ୍ ଯାଉଛ ଟିକେ। ତୁଇ ସେ ପାଣ୍ଡୁ ତ? ଆଜ୍ଞା। ତୁଇ ପାଣ୍ଡୁ ଜାନତେ, ବୈଠାନୁ? ଆଜ୍ଞା, ମୁଇଁ ତାହାନୁ ଅତକା ଜାନଛେ ଆଜ୍ଞା। ତାହାନୁ ବି ତୁଇ ଅତକା ଜାନଛୁ? ଆଜ୍ଞା। ଆଚ୍ଛା, ପାଣ୍ଡୁ କହ ତ। ଏ, କବି ତ। କହ ବାବୁ, କହ, ଇଂଲିଶ ନା କହ। ଆଜ୍ଞା, ଜାନୁଆରୀ, ହଁ। ଫେବୃଆରୀ, ହଁ। ମାର୍ଚ୍ଚ, କେଟା ଗଲା? ଆଷାଢ଼, ତାପରେ କେଟା ଗଲା? ଶ୍ରାବଣ, ଏଟା, ହଁ, କାର୍ତ୍ତିକ, ଚୈତ୍ର, ସେପ୍ଟେମ୍ବର, ଅକ୍ଟୋବର, ମଇ, ଡିସେମ୍ବର। ଆଜ୍ଞା, ବସବି ନା ତ? ତୁଇ ତ ବହୁତ ଭଲ୍ ଜାନୁଛୁ ରେ ବାବୁ। ଦେଖ, କାଣା କଲା? ଜାନୁଆରୀ, ଫେବୃଆରୀ, ବୈଶାଖ, ଆଷାଢ଼, ଚୈତ୍ର, ଡିସେମ୍ବର। ବାହ, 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 ବାହ। ଆଜ୍ଞା, ବନେ ତ କଲି ଆଜ୍ଞା। ନାଇଁ, ନାଇଁ, ଭଲ୍ କହିଲେ ରେ ବାବୁ, ହଁ ଆଜ୍ଞା, ହଁ। ନା, ପାଠ ପଢୁଛି। ହାତ ଟେକି ଦିଛେ, ଏନ୍ତା। ହଁ? ଏ, ତମେ ତ ଏନ୍ତି ଶିଖିଥିଲ ନା ଆଜ୍ଞା? ମୁଇଁ ଶିଖିଥିଲି, ଏନ୍ତା ଶିଖିଥିଲି ତୋତେ? ଆଜ୍ଞା। ଫାଲତୁ ପିଲାମାନେ। ଏନ୍ ସ୍କୁଲ ଗୋଟେ ପଳେଇ ଆସୁଛି ଯେ ବୁଆ। ମୁସ୍କିଲ ହେ। ଆଲୁ ବେଗନ ସାଙ୍ଗେ ଚନା। ବାବୁ ନା। ଆଲୁ ବରି ସାଙ୍ଗେ ଦାଏଲ, ବରି ସାଙ୍ଗେ ଚନା। କୁକୁରା ଅଣ୍ଡା। ଆଜ୍ଞା। ତୁଇ ବଢ଼ିଆ ନାଇଁ ଜାନୁ କେଁ? ଇମାନେ ନୁ ଅତକା ମୁଇଁ ଜାନସି ଆଜ୍ଞା। ହଁ, ତୁଇ ଅତକା ଜାନସି ଇମାନେ ନୁ। ଆଚ୍ଛା ବାବୁ, କହ ତ। କହିବି ଆଜ୍ଞା? ହଁ ବାବୁ, କହ। 1.5 ଏକେ 1.5, 1.5 ଦୁନେ 205, 1.5 ତିଆ 340, 1.5 ପଞ୍ଚା 112, 1.5 ତିଆ 1390, 4 ଚଉ 5, 4 ଚଉକେ 6, 4 12 13, 14, 17। ରେ ପାଣ୍ଡୁ। ସାର୍। କାହିଁ କାନ୍ଦୁଛୁ ଖାତା ଥି? ପାଣ୍ଡୁ ନି ଗାଧି ସାର୍। କିଏ ଗାଧଲା? ସେ କହୁଛେ ପାଣ୍ଡୁ ଗାଧଲା ବୋଲି। ସେ ଗାଧି ଗୁଡ଼ା ଯାଇଥିବା ସାର୍, ମୁଇଁ ଗାଧଉଛେ। ତୋତେ ମନା ନି ଦେଲେ ନି ଚଲେ। ଯା, ଯା, ଆ, ଆ। ଅ, ଆ। ଦୀର୍ଘ ଇ, ଆ। ବାବୁ କହୁଛେ। ଆ, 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 ହ୍ରସ୍ୱ ଇ। ହ୍ରସ୍ୱ ଇ। ହ୍ରସ୍ୱ ଇ। ହେଲା। ଉ, ଏ। ଗଲେ 1500 ବଲ୍ ଚାର୍ ପଢ଼ୁଛେ କେଲେ। ରାଇଟ୍ ଦି ଜାନୁଛେ କେଲେ। ଭୁଲ୍ ଲେଖିଥିଲି, ଏଟା ବି ରାଇଟ୍ ଦି ଦଉଛେ। ଭଗବାନ ହେ ତ।